ལ་དྭགས་ཐྲུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་གཟའ་ཉི་མ་སྐྱོད། ཡང་འདི་ལན་ཡིན་ན་བོད་ག་ཡའི་མདུན་ན་ཡོད་མཁན་སྔར་ལ་ཞུས་མཁན་ནང་བཞིན། དེ་ནས་ཡུལ་ཆུང་ཁེ་ར་ཏི་ན། དེ་ནས་ང་ཞི་ཁེ་ར་ཏི་ཡུལ་མི་ཚང་མ་ལ་ཞབས་ཕྱི་ཞུ་ཅེས་སི་ཡང་དེ་རིང་གྲ་སྒྲིག་ཅིག་ཡོད་པིན། དེ་བོ་བཞག་སེ། དེ་ནས་རི་བོ་བྱ་རྐང་མཇལ་ལ་ཕེབས་འདོད་ཡོད་མཁན་ནི་མཇལ་མི་ལྷན་རྒྱས་ལ་ང་ཞབས་ཕྱི་ཞུ་བ་མ་ཡིན། མ་བོད་ག་ཡ་ཕེབས་ཡོད་མཁན་ང་ཏི་ལ་དྭགས་པ་ཡང་ཧི་མ་ལ་ཡན་རི་ལྗོངས་སི་མཇལ་མི་མ་མང་པོ་གིས་དེ་ནས་རི་བོ་བྱ་རྐང་མཇལ་ཅེས་སི་ཕི་ཡ་མ་ན་སྔ་ཏོག་ན་ཕར་ལ་ཡང་ཞག་མ་གཅིག་གཅིག་གཉིས་ན་ཕར་ལ་མ་ཕོན་མང་པོ་ཡོངས། ངེ་ན་ཁྱེ་ར་ཛ་ཁྱེ་རེ་ད་མོ་ལེ། ང་འདི་ལན་ང་ཞབས་ཕྱི་ཞུ་བ་མ་ཡིན། དེ་ཕི་ཡ་ཚང་མ་ཐུགས་དགོངས་པ་མ་སོང་། དང་པོ་ང་དེ་བོ་ཞུ་ཡིན་ས་མ་ར། གཉིས་པ་ཁེ་ནང་དེ་ནས་དེ་རིང་ཁེ་ར་ཏི་ཡུལ་ལ་ཁེ་ནང་ང་ཞའི་ཕྲུ་གུ་111། དེ་ནས་ང་ཏང་ཡུ་རོབ་པ་ཨ་ནེ་ལེ་ཨ་ནེ་ཨང་མོ་ལེ་རིག་འཛིན་ཨང་མོ། དེ་ནས་ཁོང་ནང་མཉམ་པོ་ཁེ་ར་ཏི་གའུ་བ་སོང་སེ། ཕྲུ་གུ་མ་ན་མ་སིལ་མཁན་སྐུལ་ལ་མ་ན་མ་ཆ་མཁན་111། དེ་ནས་དེ་རིང་མིང་ཐོ་བཅུག་ཁོང་ངི། དེ་ནས་ནང་ན་ཕར་ལ་ཁེ་ན་ཁེ་ར་ཏི་གའུ་བ་ཁེ་ན་ཁོང་སྐུལ་ཧྲུལ་ལ་མཛད་ཅེས་ཡིན། ང་ཞ་ཚང་མ་ཟུང་འབྲེལ་ལ། དེ་ན་ཁེ་ན་ཁོང་མ་སློབ་སྦྱོང་རྒྱལ་ལ་ཡོད་མཁན་སྦྱོང་བརྡར་མ་རྒྱལ་ལ་ཡོད་མཁན་ནི་དགེ་རྒན་གསུམ་ཐུགས་རྗེ་མཛད། ཨ་ནེ་རིག་འཛིན་ཨང་མོ་ལེ། དེ་ཕི་ཡ་ཁེ་ན་ཨ་ནེ་རིག་འཛིན་ཨང་མོ་ལེ་ཡ་ཁེ་ན་སྙིང་ཐག་པ་ནང་ངི་ཐུགས་རྗེ་ཆེ་ཞུ་ཡིན། ཁེ་ར་ཏི་ཡུལ་ཆུང་ནི་མི་མང་ཚང་མའི་ཕྱོགས་ན་དེ་ནང་དམིགས་བསལ་ལི་ཕྲུ་གུ་ཉམ་ཆུང་ངལ་བ་ཅན་ནི་ནང་ཡིན་ན་སྐྱེ་མཁན་ཡོན་ཏན་ནང་མ་ཐུབ་མཁན་ཡོན་ཏན་སིལ་ཅེས་ལ་འདོད་པ་ཡོད་ནང་ཁོང་ངི་ཁེ་ན་རྒྱུ་ནོར་དཔལ་འབྱོར་རི་ཐོག་ན་སྤྱི་ཚོགས་སི་ཚུལ་ལི་ཐོག་ན་ཁོང་ངི་ཁེ་ན་དེ་ཡོན་ཏན་སྦྱང་ཅེས་པོ་ནང་ཁེ་ན་ཁོང་དེ་རིང་ཚག་པ་ཁྲིད་ཅེས་སི་སྐལ་བ་མེད་མཁན་ཀུན་ལ་ཨ་ནེ་རིག་འཛིན་ཨང་མོ་ལེ་ནང་ན་ཕར་ལ་ཁེ་ན་ཡོན་ཏན་སློབ་སྦྱོང་མཛད་ཅེས་སི་སྐལ་བ་ཁོང་ང་སལ་ཅེས་ཡིན་ནོག། དེ་ཕི་ཨ་ནེ་ལེ་ཡ་སྙིང་ཐག་པ་ན་ཐུགས་རྗེ་ཆེ། ཡང་དེ་ན་མཉམ་པོ་མཉམ་པོ་ངས་དེ་ནས་གཞན་ཨ་ཅེ་ལེ་ཁེ་ནང་མ་ན་མིང་མ་ན་མ་ཤ་དེ་དེ་རེ་མོ་ལེ་ནག་པི། ཡིན་ནང་ཨ་ཅེ་ཀུན་མཛེས་ལེ་ང་ཏང་ཕར་ཀ་པ་ཁོང་ནང་གཅིག་ང་ཏང་ནུབ་ར་ན་དེ་རེ་ནོ་མོ་ལེ་ཡང་ཁོང་སང་མ་ན་མིང་མ་ན་མ་ཤ་ཇུ་ཇུ་མོ་ལེ་ནག་མ་ན་ཁོང་སང་ཁེ་ན་ཡིན་ན་ཨ་ཅེ་ཀུན་མཛེས་ལེ་ཀམ་བལ་22། ཡང་ནུབ་ར་པ་ནོ་མོ་ལེ་ཀམ་བལ་20། ཡང་དེ་ན་ཙོགས་ལ་ཁེ་ནང་ང་ཏང་མོན་རྟ་དབང་ན་མ་ཡང་མཇལ་མི་རེ་མཛད་པ་ཀམ་བལ་ཅིག་30 40ཙོགས་ཤིག་དེ་རིང་ང་ཞ་དེ་ཡུལ་ལ་ཁེ་རེ་མ་ན་ཨ་སི་ལེ་བཀོད་འདོད་སུ་ཡོད་བཀོད་པ་སུ་ཡོད། དེ་སྔོན་ལ་མ་ན་ཁོ་རང་ཉམས་ཆག་ཆ་མ་བཅུག་པ་དྲན་ན་བཅོས་སེ་དེ་ནས་ང་ཞ་སྒོ་སེ་བཏང་སྤིན། ཁོང་བདེན་པའི་དེ་ཀམ་བལ་ངུ་ནན་ཙ་ན་ཙམ་ཅིག་ཁོང་ཐ་དེ་ཁོང་གདོང་ནང་ཁོང་དེ་ཁོང་ལ་གཟིགས་ན་རྗེས་སུ་ཡི་རང་ཤར་ང་ཏང་ཁེ་ན་བདེན་པའི་ང་ཏང་མ་བསོད་ནམས་སུ་དེ་སལ་མཁན་ངུ་ལ་འཕེལ་ཆ་འདུག། ཨ་སི་ལི་དགེ་བ་འདུག། ངེད་ཅག་ཚང་མ་ལ་འདི་ན་རོགས་མཛད་མཁན་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་ད་དེ་རིང་ང་ཏང་རྡོ་རྗེ་གདན་ནི་ས་ཕྱོགས་བཟང་པོའི་ཀ་ང་ཏང་ཚང་མ་ཕེབས་སེ་ཡོད་ནོག། རྒྱལ་དབང་ཐམས་ཅད་མཁྱེན་པ་ན་གསུང་ཟབ་མོ་ཐོས། དེ་ནས་རྒྱལ་དབང་ཐམས་ཅད་མཁྱེན་པས་ང་ཞག་ཞིག་ཡུ་ཊུབ་ཡིན་ན་བི་ཌིའོ་ཡིན་མཇལ། དེ་ན་ཁོང་ཕྱག་དབྱངས་སལ་ཅེས་མི་སལ་ཅེས་སི་སྐོར་ཡ་གསུང་བ་མཛད་འདུག། དེ་ཁོང་དོ་གསུང་བ་མཛད་འདུག། ཁྱེད་ཅག་ཚང་མ་མ་ཚང་སང་ཕུལ་ཕུལ་བཏང་སེ་མ་ན། རྒྱལ་བ་རིན་པོ་ཆེ་ཕྱག་དབྱངས་བཟུང་གོ་ཤ་རག། ཡ་བླ་མ་སྐྱེས་བུ་དམ་པ་ཚང་མས་པ་མདུན་ལ་ཡོང་སེ་ཚང་སེ་ཕུལ་ལེ་མ་ན། དེ་ནས་མེད་ཁ་མེད་ཕྱག་པོ་ཁྱེར་ན་ཁོང་སྒོའི་ཀ་སླེབས་སེ་མེད་ན་ཁྱེད་ཅག་ཁྱེར་ན་ཚིམ་ས་མི་འདུག་མ་ན། དེ་བོ་ཁྱེར་ན་མ་ན་ཁག་ཅན་མེད་ནོག། ཁག་ཅན་པོ་ཅི་ནོག་ཟེར་ན། ཁོང་གིས་ཅི་གསུང་བ་མཛད་མཁན་ནི་གསུང་ངུན་ང་ཏང་ཉན་ལ་ཐོས་སེ། དེ་ཀ་ཁྱེར་ན་ཐུགས་བསམ་ས་ལེ། དེ་ནས་དེ་ཀ་ཁྱེར་ན་ཙམ་ཉན་ཐུབ་ཁྱེར་ན་ག་ཟུག་གི་ཚུལ་ཡ་ཉན་ན་དེ་ཀ་ཉམས་ལེན་མཛད་ཅེས་པོ་མ་ཁག་ཅན་ཡིན་ནོག། ངས་ཆོས་པོ་ཉན་ནས་ནང་ཁྱེད་ཅག་ཕུད་མ་ཕུད། དེ་ཀ་ཉམས་ལེན་ཅོ་ཆ་སེ་བརྩོན་འགྲུས་ཅོས་མོལ་ལ་མཛད་དེ་ཡང་ཡང་གར་གསུང་ནང་མ་ན་གསུང་བ་མཛད་འདུག། དེ་རེ་དང་བོད་ག་ཡ་ན་ང་ཏང་ལ་དྭགས་སྨོན་ལམ་ཚོགས་ས་མཛད་འདུག། དེ་ན་ང་ཅིག་ཧྲིབ་ཅིག་སླེབས། དེ་ན་ཁེན་ན་དགེ་བཤེས་སྐུ་མདུན་བཞུགས་འདུག། ང་ཏང་རྟོགས་པ་དགེ་བཤེས་མཚན་མོ་ང་བརྗེད་དེ་མི་འདུག། དེ་རེ་ཁོང་གི་གསུང་བཤད་ས་ལ་ད་དེ་ནའང་དེ་ནས་བདེན་པའི་དེ་ནས་ཙམ་ཞིག་རྒྱལ་བ་ཡིད་བཞིན་རྒྱལ་དབང་ཐམས་ཅད་མཁྱེན་པ་ནང་ང་ཏང་བླ་མ་སྐྱེས་བུ་དམ་པ་ཚང་མའི་ཀ་ན་ཁེན་ནང་གསུང་ཆོས་ཟབ་མོ་ཚང་མ་ད་ང་ཏང་མ་མང་པོ་ཚོར་ནོག། ང་ལ་དྭགས་ལ་ཡིན་ནང་བོད་ག་ཡ་ཡིན་ནང་ག་རུ་ཡིན་ནང་མ་ཚད་ཁེན་ན་ང་ཏང་ལ་དྭགས་ཀུན་ལ་ཡིན་ནང་ཆོས་ཚོགས་སོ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 ་དེ་ནས་མ་ན་ཏུར་རྒྱུ་ནི་མ་ན་མུ་མཐུད་དེ་དེ་ནས་ཆོས་སི་བགྲོ་གླེང་མཛད་ཆས་ཆོས་གསུང་ཆས་ཆོས་ཚོགས་མ་མང་པོའི་བཀའ་དྲིན་སྐྱོང་མཛད་འདུག། ང་ཏང་ཡ་མདོ་སྨད་ནང་ཁེན་ན་དང་དེ་རིང་ཁེན་ན་ང་ཏང་སོ་ཤལ་མི་ཌི་ཡའི་ཀ་ཁེན་ན་ཝཊས་ཨེབ་གུ་རུབ་མ་མང་པོ་དཔེར་ན་ནང་པའི་ཆོས་སྐུལ་ཚོགས་པ་ཟེར་ར་ཙོགས་ཡ་ཁེན་ན་མ་ན་གུ་རུབ་མ་མང་པོ་འདུག། མ་ན་ང་རང་རང་ཡིན་ན་དྷ་མ་བྷ་ཊི་ཟེར་ཁན་ནི་གུ་རུབ་ཅིག་ཡོད། ཡ་མ་དེ་ཚང་མའི་ཀ་ད་ང་ཏང་གསུང་མ་མང་པོ་ཐོས་སོང་། བླ་མ་སྐྱེས་བུ་དམ་པ་ཚང་མ་ནང་དགེ་བཤེས་མཁས་པ་ཚང་མ་ནང་མཁན་པོ་མཁས་པ་ཚང་མ་ནང་ཡང་ཡིན་ན་བཟོའི་མཁས་པ་ཚང་མ་ནང་ད་དེ་གསུང་པོ་མ་མང་པོ་ཐོས་སེ་སྟིང་ན་དེ་ནས་མ་ན་ཉན་ནས་རང་སྐྱོད་དེ་ནང་དེ་ཀ་ང་ཏང་རང་གི་སེམས་ལ་འགྱུར་བ་མ་ཐེབས་ན་དེ་དེ་ཉམས་ལེན་ཡིན་ན་མ་ཁྱོང་ན། དེ་ནས་ང་ཏང་ཁོ་ཉན་ནས་རང་སོང་སེ་ཡང་ཕན་ཐོགས་ཤ་ཞིག་ཡིན་ཐིག་མི་འདུག་བ་རེད། དོ་སང་ང་མང་པོ་ཉན་རེད། ང་མང་པོ་ཤེས་རེད། ང་མང་པོ་ཚོར་ཟེར་རེད། ཆོས་ཉན་མཁན་པོ་ནང་དེ་ནས་ང་ཏང་ཆོས་ཧ་མང་ཉུང་ཧ་གོ་མཁན་པོ་ཁེན་ནང་དེ་བོ་ཁེན་ནང་ཆོས་སི་བདེན་པའི་ཆོས་སི་ཐོག་ན་ཉམས་ལེན་ལ་ཕབ་པ་སང་ང་ཤེས་ཟེར་ཟེར་མཁན་ནི་ང་རྒྱལ་ལའང་ཁེན་ནང་འགྱུར་ཆ་ཆ་ཞིག་ཡང་འཇིགས་པ་ཡོད་དེ་ཡིན་ཐུབ་བ་ལེ། དེ་ན་ཕི་རྒྱལ་དབང་ཡིད་བཞིན་ནོར་བུ་ནམ་བཀའ་ཆོས་གསུང་ནང་ཡང་བླ་མ་སྐྱེས་བུ་དམ་པ་ཚང་མ་ནམ་བཀའ་ཆོས་གསུང་ནང་ཆོས་ཆོས་སི་ཚུལ་དུ་མ་བྱས་ན་ཆོས་དམྱལ་བར་འགྲོ་བའི་རྒྱུར་འགྱུར་མོལ་ལེ་གསུང་བ་མཛད་འདུག། ད་ཆོས་པའང་ཆོས་སི་ཚུལ་ཡ་མ་བཅོས་ན་དེ་ན་ཆོས་པ་ཁོ་རང་ཆོས་སི་སྤྱོད་སྟངས་སྤྱོད་ཐུབ། དེ་ནི་ང་ཏང་དེ་ཆོས་ཧ་གོ་སེ་ཡོད་ང་ཤེས་སེ་ཟེར་མཁན་ནི་ང་རྒྱལ་ནང་དེ་ཚང་མ་འབྱུང་བ་ཚང་ན་དེ་ནི་ཆོས་པ་ཁོ་རང་དམྱལ་བའི་ནང་སྐྱོད་ཆ་ཟེར་རྒྱུ་ཡང་འགྱུར་སྲིད་ཆ་ཟེར་ནོ། མོལ་ལེ་བླ་མ་སྐྱེས་བུ་ཚང་མ་གསུང་བ་མཛད་འདུག་ཧ་ལ། སྐྱོད་པ་སང་ན་ད་ང་ཏང་ཁེན་ནང་མ་མང་པོ་གསུང་ཐོས་ས་མཛད། ད་མང་པོ་ཉན་ན་མཛད། མ་ན་ད་ང་ཏང་ཚང་མ་ཁེན་ནང་བླ་མ་སྐྱེས་བུ་དམ་པ་ཚང་མ་གསུང་མཁན་ནི་གསུང་ཟབ་མོ་ཚང་མ་ལ་ད་ཐོས་པ་མ་ན་མང་པོ་སྐྱོད། བསམ་པ་ས་ལ་མཛད་ཅིག། དེ་རིང་ང་ཏང་ཚང་མ་ཉམས་ལེན་མཛད་ཅེས་སི་བརྩོན་འགྲུས་ཅོ་ཅེས་སུ་མ་ཁག་ཅན་ནི་ཐེ་འདུག། ད་ང་ཅི་ཞུ་ང་ཙོགས་ཤིག་ང་བླ་མ་སྐྱེས་བུ་དམ་པ་ཚང་མ་ཡང་ཡང་གསུང་མཁན་པོ་ངེད་ཅག་རང་འདུལ་ལ་ཡང་ངེད་ཅག་ཚང་མ་ཡིད་དུ་སྐུལ་ཅེས་ལ་ནང་སྐུལ་ཅེས་ལ་ཁེན་ན་ང་ཡོད་ཞུ་ཟེར། གལ་ཏེ་ཆོས་མ་མང་པོ་གསུང་ཡིན་ནང་སྐྱོད། ཉན་ཡིན་ནང་སྐྱོད། ཉན་ཡིན་ནང་སྐྱོད། ཉན་ཡིན་ནང་སྐྱོད་ན། དེ་ནི་ག་ཟུག་ཞིག་ཆ་ནོག་ཟེར་ན། ང་ངེད་ཅག་ན་རུང་ཞིག་ཆུང་ཅིག་ཁུ་རེ་ཡི་ཀ་ཇ་ལེ། དེ་རུང་སྤོ་ངེད་རང་དཔེ་ཙོགས་ཤིག་ད་ངེད་ཅག་སྐུ་མདུན་ལ་ཞུན་ས་མ་ར། དེ་དཔེ་ཅི་ནོག་ཟེར་ན་ངེད་རང་ལེ་ང་ད་དྲེན་མོ་ཡོང་བ་ནོག་པ་ལེ། དྲེན་མོ་ལེ། རིཆ། དྲེན་མོ། དྲེན་མོ་ཁེན་ན་ཕྱ་ཟུམ་མཁན་ཙོགས་ཆ་ནོག་ཟེར་ནོག་ངེད་རང་ལེ། ཕྱ། མ་མང་པོ་ཁེན་ནེ་འགྲོ་ཕྱ་མ་མར་ཇུ་རུག་པ་ལ། ཨང་རེ་ཟི་ན་ང་ད་ཁ་གདོང་ལ་ཧུང་དེ་ཚང་མ་མ་མང་པོ་ཡོང་འདུག་པ་ཕྱ། ཕྱ་ཁེན་ན་ང་ད་བི་ལེག་ཙོགས་ཤིག་ཁ་ལེ། དེ་ནས་ས་ཀུ་ལུང་འདུག་སེ་སེ་ན་བི་ཡང་སྟོ་རེ་མ་ས་ཀུ་ལུང་ཆེན་མོ་འདུག་སེ། དེ་ནས་དེ་ན་ཕྱ་ཚང་མ་ཨིབ་སེ་འདུག་ཨ་ནོག་པ། ད་དེ་ན་ཕྲུ་གུ་བཏང་སེ་མ་མང་པོ་ཕྱ་ཀུ་ལུང་རེ་རེ་ན་ཕྱ་ 20 30 40 50 100 ཚག་པང་ཡོང་སྲིད་ཆ་དེ་ནོག། སྐྱོད་པ་ཨི་དྲེན་མོ་ངེ་རང་ལེ། དྲེན་མོ་སང་གི་ཡོང་ཨ་ནོག་ངེ་རང་ལེ། ཤ་དྲེན་ནང་རྩྭ་དྲེན། དྲེན་མོ་ཅིག་ཅིག་རྩྭ་ཟ་མཁན་ཅིག་ཡོང་ཨ་ནོག། དྲེན་མོ་ཅིག་ཅིག་ཤ་ཟ་མཁན་ཡོང་ཨ་ནོག་ངེ་རང་ལེ། ཨི་ཤ་དྲེན་ནི་དྲེན་མོ་འུན་ཁེན་ན་འོ་དེ་ཕྱ་ཟུམ་ཆ་ལ་ཁེན་ན་འོ་དེ་ཕྱ་ཀུ་ལུང་ཟེར་ནོག་པ། ཕྱའི་རྒྱང་ཁུང་ཡོད་དེ་ནོག་པ་ལེ། དེ་ཡ་རྒྱང་ཁུང་གི་ཁའི་ཀ་སྒོའི་ཀ་ཁེན་ན། ཨིབ་སེ་འདུག་ཀྱག་ངེ་ན་ཁོ་རང་ཕྱ་ཟུམ་ཆ་ལ་ཨ་ན་ཕྱ་ཀུ་ལུང་ན་ཕྱ་གཅིག་བི་ཡ་གཅིག་ཁོ་ཟུམ་ཆ་ལ། ཁོ་མ་ཧུ་ཤར་ཅོ་སེ་དེ་ཀ་ཁེན་ན་ཕྱ་ཟུམ་ཆ་ལ་འདུག་ཀྱག་ངེ་ན་ལེ། འདུག་པ་ཙང་ད་ཁོ་ཨ་ན་ཕྱ་གཅིག་བི་ཡ་གཅིག་ངེ་ན་ལེ་ཕྱ་ལྟབ་ཟུམ་མེད་ཀྱག་ངེ་ན་ཁོ་ཧུ་ཤར་ཅོ་སེ་ལེ། ཨ་ན་སྔ་ཕྱི་སི་པེ་ན་ཨམ་བུཤ་བཏང་སེ་ཟེར་ཤན་པ་ལེ་ཨམ་བུཤ། ཁོ་ཨམ་བུཤ་བཏང་སེ་དེ་ཀ་འདུག་པ་ཕྱ་ཀུ་ལུང་ན་ཕྱ་གཅིག་བི་ཡ་གཅིག་ལྟབ་ཟུམ་པ་སང་ན་ངེ་ན་ལེ། ད་ཁོ་དེ་ལྟབ་ཟུམ་མཁན་པོ་དེ་ན་ཁུ་རེ་ཁྱེར་དེ་ངོ་ཤེས་ཡ་ཟ་ན་འགྲིག་ཆ་ནོག་པ། གྲོད་པ་འགྲངས་ཆ་ནོག་པ། དེ་གི་ཁོ་ང་ཏང་ཁེན་ན་མང་པོར་གོ་ཤ་སི་དེ་འདོད་པ་ཁེན་ན་ཕྱ་ན་དེ་དྲེན་མོའི་ནང་ཡོང་བ་ཀྱག་ལེ། ཡོད་པ་ཕྱ་གཅིག་གཅིག་ཟུམ་མཁན་པོ་ལ་མ་འགྲིག་ག། ད་རུང་ཟུམ་ཆ་ལ་དེ་ཕྱ་གཅིག་གཅིག་པོ་ཅབ་ཟུམ་མཁན་པོ་འཇིང་པ་ཐམས་ཅད་ཟུམ་སེ་ན་ང་ཏང་སྤི་ཡོག་པི་ན་ཏང་ཀྱག་ངེ་ན་ན་ནེ་ཀྱག་ལེ། དེ་ནས་ཡང་ཡང་ཡང་ཕྱ་གཅིག་གཅིག་ཕྱ་སྲུང་སེ་འདུག་པ་ལེ། ཅབ་པ་ན་ཕྱ་ཡང་ཕྱ་གཉིས་པ་ཙིག་བི་ཡ་ཅིག། ཏེ་ཕྱ་སུམ་ཆ་ལ་སྒུས་པ་སང་ན་ལེ་སང་སྟེགས་པ་སྤི་ལེ་སྤི་ཡོག་པི་ན་ཡོད་ཀ་ནེ་ཕྱ་ཤོར་རེད་ཀྱག་གེ་ན་ལེ། ཡོད་པ་སང་ན་ཨི་གཉིས་པ་ཟུམ་ཚེ་ན་ཏེ་བ་སྤི་ཡོག་པི་ཡ་ད་ཀྱག། ད་ཁོ་ས་མ་ནོག་ལེ་ཕྱ་གཉིས་ཟུམ་སེ་ཡོད་ཡོག་པི་ན། ཏེ་ན་ཙོགས་ལ་བན་ཅིག་ན་ཁེ་ན་སུམ་པ་བིང་བ་ཕྱ་ཀུ་ལུང་ཨིན་ན། ཡང་ཛེན་པ་སེ་ལངས་སེ་ན་སུམ་པ་སྟབས་ཟུམ་སེ་ན་ཏེ་བང་ཁེ་ན་ཡང་སྤི་ཡོག་པ་དང་པ་ཨིན་ན་བེ་ནི་ཉི་མ་ཕེད་ཐལ་མ་ན་རྒྱུག་ཕྱ་ཚར་ཚར་མ་ན་ཏེ་ན་བིང་ཆ་ཆ་ཟུམ་ཆ་ཇིང་པ་ཐམས་ཅད་སྤི་ཡོག་པ་དང་ཆ་ཟུམ་ཆ་སྤི་ཡོག་པ་དང་ཆ་ཟུམ་ཆ། ད་ཁོ་རང་བསམ་པའི་ཀྱག་རེན་མོ་ངས་སྤི་ཡོག་པི་ན་ཁེ་ན་མ་ཕྱ་མང་པོ་ཟུམ་སེ་བསགས་སེ་བོར་ཡོད་མ་ན་མ་ན། ཏེ་ཚང་མ་མ་ན་ད་མ་ན་ཞག་ཅིག་ཨ་རམ་ཅོ་སེ་ཟན་མ་ན་ལོངས་སུ་སྤྱོད་དེ་མ་ན་ཙམ་ཟ་ཟ་ཆ་ཆ་མ་ན་ཕྱ་གཅིག་ཡོད་གཉིས་ཡོད་གསུམ་ཡོད་བཞི་ཡོད་ལྔ་ཡོད་དྲུག་ཡོད་བདུན་ཡོད་བརྒྱད་ཡོད་10་ཡོད་ཚ་བའི་ཙོགས་གེ་ན་ལེ། ཏེ་ཇིང་པ་ཐམས་ཅད་ཟུམ་སེ་སྤི་ཡོག་པ་དང་ཁན་གང་མ་སྤི་ཡོག་པི་ཡ་བསགས་སེ་ཡོད་ཚ་བའི་ཀྱག་ཡ་རེན་མོ། སོང་པ་ས་ན་མ་གར་ཕྱ་གཅིག་ཟུམ་སེ་སྤི་ཡོག་པི་ཡ་དང་ཡང་སྟིང་མ་ཡོང་ཙ་ན་ཛེན་ལངས་པ་སང་ན་སྤི་ཏེགས་པ་སང་ན་ཡོག་པོ་ན་ཕྱ་ཤོར་རེད་ཀྱག་གེ་ན་ལེ། ཨ་ད་རྒྱུག་པི་ཀ་ལྟ་ཙ་ན། རྒྱུག་གི་ཕྱ་ཟུམ་སེ་ན། ད་ཏེ་ཕྱ་སྤི་ཡོག་ག་ཡོད་ཁན་ནི་ཕྱ་ཚང་མ་ཁེ་ན་ཡོད་ཙམ་སེ་ཟུ་ཡ་ཉུག་ཙ་ན་ཕྱ་མེད་ཁན་ནི་ཅིག་ཅི་ཡང་ཤོར་རེ་སོང་སེ། ཏེ་ཕྱ་མོ་ག་སོང་ཅི་སོང་བསམ་སེ་ཏེ་ཧི་ལིང་པོ་ནང་ཏེ་སེར་ཁ་ནང་ཏེ་ཁྲག་རླུང་མི་ན་ཟང་ཟང་ཅིག་ཟང་ཟང་ཅིག་བས་པ། ལག་པའི་ནང་ཡོད་ཁན་ནི་ཕྱ་ཡང་ཤོར་རེ་ཀྱག་གེ་ན་ལེ་རྒྱུག་པི་ཀ། དོན་དག་པོ་རྒྱུག་པི་ཀ་ཁེ་ན། འདྲེན་མེ་ལ་ཀ་ཁེ་ན་ཕྱ་ཅིག་ཅི་ཡང་ལུས་ས་མེད་ཀྱག། ཟུམ་མིན་ཆ་ཆ་ཇིང་པ་ཐམས་ཅད་སྤི་ཡོག་པ་ན་ཆ། ཟུམ་མིན་ཆ་ཆ་ཇིང་པ་ཐམས་ཅད་སྤི་ཡོག་པ་ན་ཆ། ཡང་སྟིང་མ་ཡོངས་པ་སྔན་མ་ཤོར་ཆ། སྟིང་མ་ཡོངས་པ་སྔན་མ་ཤོར་ཆ། སྟིང་མ་ཟུམ་པ་སྔན་མ་ཤོར་ཆ། རྒྱུག་པི་ཀ་ཅང་ལག་པའི་ནང་ཁེ་ན་ཕྱ་ཅིག་ཅི་ཡང་མི་ལུས་ཤ། འོ་ཏེ་ན་ཙོགས་ལ་ང་ཏང་སང་ཁེ་ན། ང་ཏང་སངས་རྒྱས་སི་གསུང་པོ་ཁེ་ན། ཐོས་བསམ་སྒོམ་གསུམ་ཞུ་བ་མི་འདུག། ཐོས་པ་བསམ་པ་སྒོམ་པ། ཐོས་པ་ཁེ་ན་མ་ཁག་ཅན་ཨིན་ཀྱག་བདེན་པས། ང་ཏང་ཀ་ན་གར་བླ་མ་སྐྱེས་བུ་དམ་པ་ཀ་རུ་ཆོས་ཤིག་སལ་ན་ང་ཏང་ལ་དྭགས་པ་དད་པ་ཅན་དད་མོས་ཅན་ཨིན། མེད་ཁ་མེད་སང་ཟིན་ཕུན་ནི་ཧི་ལིང་སལ་ཨིན་ཁེ་ན་ང་ཏང་ཆོས་པོ་ཟུམ་མ་སྐྱོད་ད་ནོག་མ་ན། མ་ཁག་ཅན་ཨིན་ཀྱག་ཐོས་པ། དཔེ་ཆ་གཟིགས་ཤ་ཁག་ཅན་ཨིན་ཀྱག། ཁྲིད་ཟུམ་ཆ་ཁག་ཅན་ཨིན་ཀྱག། བཀའ་དབང་བཀའ་ཆོས་ཟུམ་ཆ་མ་ཁག་ཅན་ཨིན་ཀྱག། གསུམ་པ། དཔེ་ཆ་ནང་དེ་ནི་ང་ཏང་སངས་རྒྱས་སི་ཆོས་ལ་ཁེ་ན་དོ་སྣང་མཛད་ཅེས་པོ་ཁེ་ན་མ་ཁག་ཅན་ཨིན་ཀྱག་བདེན་པའི་ཐོས་པ། ད་དེ་ན་མཉམ་པོ་ཁེ་ན་མཉམ་པོ་མཉམ་པོ་ཁེ་ན་དེ་ནི་དེ་ཐོས་པ་ཅོ་ཁན་ཚང་མའི་ཀ་ཁེ་ན་བསམ་པའང་གསལ་པོ་ཆ་པ་མ་ཁག་ཅན་ཨིན་ཀྱག། དེ་ནི་བསམ་པ་གསལ་ལེ་སྟིང་ན་ད་དེ་བསམ་པའི་ནང་ང་ཏང་བསམ་པ་འཇུག་ཁན་ཅིག། ང་ཏང་བློ་ཧ་གོ་ཁན་ཅིག། སེམས་སི་ནང་ཆུད་ཁན་ཅིག། དེ་ནས་དེའོ་ཁེ་ན་ཨ་སི་ལ་ད་དེ་སངས་རྒྱས་སི་གསུང་མི་ན་སྤྲོད་རག། སངས་རྒྱས་སི་གསུང་མི་ན་བདེན་པ་རག། ད་དེ་ཀ་ཁེ་ན་ཉམས་ལེན་ཅོ་དགོས་ཟེར་རེ། དེ་ནས་སྒོམ་པ་ཉམས་ལེན་ཅིག་མ་ན་མ་མཛད་ད་གསུང་མི་ན་སྐྱོད་ན་ནི། དེ་ནས་དག་ས་དེ་འདྲེན་མོ་ཁེ་ན་ཕྱ་ཀུ་ལུང་སྒོ་ལ་འདུག་སེ་ན་ཕྱ་ཟུམ་སེ་ན་སྤི་ཡོག་ག་ད་ཙོགས་སྐྱོད་ཅེས་མེད་ནོག། པ་ས་ར་ད་ང་ཏང་ཕྱ་མ་མང་པོ་ཟུམ་མ་མཛད་མང་པོ་བསགས་ཡོད། ད་དེ་ནས་བླ་མ་སྐྱེས་བུ་དམ་པ་ཚང་མ་མོལ་ཁན་ནང་བཞིན། དེ་ནས་རྒྱལ་བ་ཡིད་བཞིན་ནོར་བུ་ནམ་སྐྱོད་ན་ཁྱེད་ཅག་ཚང་མ་ཁེ་ན་ང་དད་པ་ཡོད་དེ་ནོག། དམ་ཚིག་ཡོད་དེ་ནོག། མོས་པ་ཡོད་དེ་ནོག། མ་རྒྱལ་ལ་ཡིན། ད་ང་སང་ཁེ་ན་ཁྱེད་ཅག་ཚང་མ་ཁེ་ན་མ་ཆོས་མང་པོ་མ་ན་གསུང་བ་མཛད། ལན་ཕོག་ཙམ་སྐྱོད་ད་ལ་དྭགས་ལ་དུས་འཁོར་དབང་ཆེན་པོ་ཁོ་རང་ཙམ་ཐོབ། ང་ཏང་བཀའ་དབང་བཀའ་ཆོས་པོ་ཚང་མ་ཙམ་ཞིག་ཐོབ། ཡ་དེ་མེད་ན་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ཀ་ན་ཙམ་ཅིག་ཆོས་ང་ཏང་ཉན། འབྲུག་པ་རིན་པོ་ཆེ་ཀ་ན་ཙམ་ཅིག་ཆོས་ཤིག་ང་ཏང་ཟུ། ད་སེར་སྐྱ་གོང་མའི་ཀ་ན་ཙམ་ཅིག་ཆོས་ཤིག་ཟུ། ཏོ་མེད་ན་ང་ཏི་ལ་དྭགས་ཁོ་རང་ཡོད་ཁན་བླ་མ་སྐྱེས་བུ་དམ་པ་མཁན་པོ་དགེ་བཤེས་ཙམ་ཅིག་ཆོས་ཤིག་ཟུ་མ་མཛད་ད་མ་ན། ད་དེ་ཆོས་པོ་ཚང་མ་ཟུ་མ་མཛད་དེ་ནང་། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། དེ་རང་གི་སེམས་པོ་དེ་ཆོས་པོ་ང་ཏང་ཐོས་པ་བསམ་པ་ས་ལེ་སྒོམ་པ་མཛད་དེ་རང་གི་སེམས་ལ་འགྱུར་བཅོས་ཐེབས་སེ་ན་མ་ཐེབས་སེ་ན། དེ་འོ་ཞེས་བཞུགས་སེ་དེ་ནི་ཏན་ཏན་བཅོས་སེ་ཐུགས་བསམ་སལ་དགོས་ཤེས་པོ་མ་ཁག་ཅན་ནི་ཐིག་འདུག་བ་ལེ། དེ་མེད་ན་ཨེ་ནི་ཆོས་པོ་ཉན་ནི་ནང་སྐྱོད་ན། གཅིག་ཉན། གཉིས་ཉན། གསུམ་ཉན། གསུམ་བཞི་ཉན། ཕྱག་ལེན་ཉམས་ལེན་མ་ན་མ་མཛད་ན། དེ་ནི་ཁོའི་ཀ་ན་མ་ཡང་ཆོས་ཉན་ཁན་པའི་གང་ཁོ་བག་ཆགས་ལ་ཕན་ཆ་ན་དེ་ཟུག་གི་ཕེད་མ་ཁྱད་དུ་འཕགས་པ་ཡིན་ནོག། དེ་ན་ཅང་ང་ཏང་ཁེ་ན་ཅང་ཞུ་རྒྱུ་མེད་ཀྱག། གསུང་ཐོས་སངས་རྒྱས་སི་གསུང་ཐོས་ཤེས་པོ་ཁོ་རང་དེ་ནི་ང་ཏི་བག་ཆགས་སི་ཕི་ཡ་མ་འཇིགས་པོ་ནོག། བླ་མ་སྐྱེས་བུ་དམ་པ་ཚང་མ་གསུངས་པ་ནོག། མཉམ་པོ་མཉམ་པོ་བསམ་པ་ནང་སྒོམ་པ། ཡང་ན་ཆོས་ཧ་གོ་ཁན་པོ་ཁེ་ན་ང་ཏང་ ང་ཏི་ལུས་སི་ཕྱོགས་ན་ང་ཏི་ངག་གི་ཐོག་ན་ང་ཏི་སེམས་སི་ཐོག་ན་ཁེ་ན་འགྱུར་བ་ཡོང་སེ། དེ་ནས་ཕྱག་ལས་བཟང་པོ་མཛད་ཅས། ཐུགས་སེམས་བཟང་པོ་མཛད་ཅས། ཡང་ཁེ་ན་ང་ཏང་ཁེ་ན་དེ་ཆོས་པོ་ལ་ཁེ་ན་ཉམས་ལེན་ལ་ཐེབས་ཤུགས་ཅས་པོ་མ་ཁག་ཅན་སྐྱོད་ཅན། དེ་མེད་ན་ང་ཏང་ཚང་མ་ཁེ་ན་འདྲེན་མོ་བ་གྱུར་ཅན། ཆོས་མ་མང་པོ་ཉན་ཅས་པོ་ཕྱ་ཟུམ་ཀ་ནི་ཙོགས་ཤིག་གྱུར་ཅན་བསམ་མེད་ན་ང་། སྐྱོད་པ་ས་ན་ཧི་ཀ་དེ་འོ་དེ་འདྲེན་མོ་ཕྱ་ཟུམ་ཀན་པོ་ང་ཏང་ཡང་རུང་ཞིག་ཡོད་ན་ཐ་ཀོར་པེག་ཡོད་ན་དེ་མེད་ར། དེ་ནས་ང་ཏང་ཚང་མ་ལོག་སེ་ཁེ་ན་བླ་མ་སྐྱེས་བུ་དམ་པ་ཚང་མ་གསུང་ཀ་ནས་ཆོས་ཐམས་ཅད་དེ་ཁེ་ན་ཉམས་ལེན་རྒྱ་ཆ་ཟེར་བརྩོན་འགྲུས་མཛད་ལོ། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། སྐུ་དྲིན་ཆེ།